ມື້ນີ້ເຮົາຊື້ບັ້ງອົກຊີແມ່ນຫົກຊຸດ ແລ້ວກະໂຕວັດຄວາມດັນໜຶ່ງອັນ ແລ້ວກະເຮົາຍັງຈະຊື້ອັນນ່າ ຜ້າໃບໂຕນີ້ໃຫ້ອັນນ່າ ທາງທີມງານຝັ່ງໄທ ເພາະວ່າເຂົາເຈົ້າວ່າໂຕນີ້ນະມັນບາງ. ແລ້ວບັດນີ້ຍັງຈະຊື້ໂກມອີກ 20 ອັນ ຊື້ໂກມ ເຂົາເຈົ້າຊິລົງຖ້ຳ. ຖືວ່າງານນີ້ແມ່ນເຮົາເຕັມທີ່ທີ່ສຸດແລ້ວ ກຽມຕາຕິດຕາມ. ຊຸດນອນ ເພາະວ່າເຮົາຕ້ອງຕິດລູໄວ້ກ່ອນເອື້ອຍ. ອໍ ໂອເຄ. ແລ້ວກະມີຜ້າເຊັດເດີ. ຂອບຄຸນ. ແລ້ວກະຍັງອີກຄົນເດ້. ອີກຄົນໜຶ່ງ ຄົນໜຶ່ງຂ້າງລ່າງ. ໂອເຄ ໃຫ້ລາວເດີ. ໂອເຄຄ່ະ ຂອບຄຸນ. ແລ້ວກະອັນນີ້ກະເປົາໃຫ້ອັນນ່າ ໃຫ້ເຈົ້າກັບຜູ້ນັ້ນຫັ້ນ ໃສ່ອັນນ່າເຄື່ອງຂອງຕ່າງໆ ຈ້າ ໜ້າຮັກສຸດ. ຂອບໃຈ. ແລ້ວກະໃຫ້ລາວເດີ. ໜ້າຮັກກະໃຈດີເນາະ. ອັນນ່າ ໄດ້ແລ້ວເດີ ເສື້ອກັນຝົນ. ໂດຍໆ ເອົາໄວ້ນີ້. ແມ່ນ ທັນໃຈທຸກສະຖານະການ. ໂດຍໆ ໄວ້ນີ້ກະໄດ້ ໄວ້ນີ້ເລີຍ ໄວ້ນີ້ເລີຍ. ອັນນ່າ ຜູ້ສາວເຮົາເດ້. ໂດຍໆ ໆ ສົ້ມນະ. ນີ້ຂອງຄຸນຄ່ະ. ເອົາໄວ້ນີ້ເລີຍ ເອົາໄວ້ນີ້ເລີຍ ເອົາໄວ້ນີ້ເລີຍ. ເຄື່ອງກັນຝົນຢູ່ນີ້ເດີ. ອໍ ໂອເຄ ໄຫນດູພີ່ເຂົາໜ້ອຍ. ມີຈັກຄົນເຮົາ? ຂໍດູໜ້ອຍຄັບ. ອໍ ເປັນຊຸດ ເປັນຊຸດ ເປັນຊຸດເລີຍ ມີໂສ້ງ ມີເສື້ອ. ອັນນ່າ ເຮົາມີຈັກຄົນ? 17 ຄົນ. 17 18 18 ຄົນ. 18 ມາເພີ່ມອີກ. ເອົາອ້າຍ ສາມ ຄັບ ສີ່ ຫ້າ ຫົກ ເຈັດ ແປດ ຍັງອີກ 10 ຄັນມັນເຫຼືອແລ້ວກະຊິໃຫ້ຄົນອື່ນ. ອັນນີ້ເປັນເສື້ອຍາວ ແຂນຍາວ. ເຈົ້າໜ້າຈະໃສ່ໄດ້ຢູ່ ເພາະວ່າເຈົ້ານ້ອຍ ເພາະວ່າອັນນີ້ເປັນເບີ M ອ້າຍ. ເສື້ອອະໄລນະ? ຍາວ. ແມ່ນ. ນ້ຳມັນຄິວ. ມັນເປັນເບີ M. ອໍ ເປັນເບີ M ຄັບ. ໃຫ້ລາວອາບນ້ຳໄປ ສົ່ງໃຫ້ບ້ອງ. ຜູ້ໃດຈະໃສ່ໄດ້ນີ້ນະ? ເອົາໄວ້ເລີຍ ໄວ້ຫັ້ນເລີຍ ເຮົາເກັບ ເອົາໄວ້ນຳກັນເລີຍກະໄດ້ຢູ່. ອໍ ແມ່ນ ລາວໃສ່ໄດ້ເລີຍພຸ້ນນະ. ເອົາໃຫ້ລາວອີກອັນໜຶ່ງເດີ ອັນນ່າ ເປັນຜູ້ຍິງຫັ້ນ. ມີເບີນ້ອຍບໍ່? ເບີນ້ອຍເຈົ້ານະຫວາ? ອ້າຍ. ເອີຍ ເນົ່າແລ້ວນີ້. ກິນເຂົ້າແລ້ວບໍ່? ຍັງອ້າຍ. ແມ່ເອົາແປ້ງເຂົ້າມາກິນ. ອັນນີ້ເປັນນົມ. ນົມ ນົມ. ອັນນີ້ນົມ ນົມໂຕນີ້ແມ່ນໃຫ້ສາວໄທເດີ. ເອົາ ເຮົາຜູ້ສາວ ແມ່ນ ເຈົ້າບໍ່ຕ້ອງກິນໄດ້ອ້າຍ. ຄັບ. ຢອກໆ ກິນໄດ້. ປ່ອງປານີ້ບໍ່ປະນີ້ ຫຼືວ່າຊິປະຢູ່ເຮືອນຄົວ? ປະເຮືອນຄົວເລີຍກະໄດ້. ໂອເຄ ປະເຮືອນຄົວເນາະ. ໄອ້ໄດ້ແລ້ວ ຢູ່ໃສອັນນ່າ ປະທານສຸກຂ້ອຍ. ມື້ນີ້ເຮົາຊື້ບັ້ງອົກຊີແມ່ນຫົກຊຸດ ແລ້ວກະໂຕວັດຄວາມດັນໜຶ່ງອັນ ແລ້ວກະເຮົາຍັງຈະຊື້ອັນນ່າ ຜ້າໃບໂຕນີ້ໃຫ້ອັນນ່າ ທາງທີມງານຝັ່ງໄທ ເພາະວ່າເຂົາເຈົ້າວ່າໂຕນີ້ນະມັນບາງ. ແລ້ວບັດນີ້ຍັງຈະຊື້ໂກມອີກ 20 ອັນ ຊື້ໂກມ ເຂົາເຈົ້າຊິລົງຖ້ຳ. ຖືວ່າງານນີ້ແມ່ນເຮົາເຕັມທີ່ທີ່ສຸດແລ້ວ ກຽມຕາຕິດຕາມວ່າມື້ຄືນນີ້ຊິເປັນຈັ່ງໃດ.